ସେଟା ଟିକେ ଦିଅ, ସେଟା। ସେଟା ମାନେ? ହେଟା ବି ନାଇଁ ସୋର୍ ପାଇବା କେ? ଏ ବୋ, କାଣା କାଣା ବୋଲେ ତେରେ ଯାଇ ହଁ ବୋଲୁଛନ୍। ଏ ଚଟନି ଟିକେ ଦିଅ, ଚଟନି। ହେ, ଚଟନି ଖାଇ ଖାଇ କରି ଶୁଖି ଗଲୁ, ନାଇଁ ଦେଖବାର କେ? କାଁ କରବୁ, ମନ୍ ନାଇଁ ବୁଝବା ନାଇଁ ଖାଇଲେ। ଦେଖୁଛ? ହେ, ଫ୍ରିଜ ପାନି ଟିକେ ହେଲେ ଆନତ ବୋଲେ ହେଲା। ଯେ ମାମୁଁ ଗୋ, ସତରେ ନି ଛାଡ଼। ହେନ୍ତା କାଁ? ହେଲେ ଗୁଟେ କଥା ଗୋ ମାମୁଁ, ସଭାୟଂ କୋଟିଲିଙ୍ଗସ୍ୟ ସଭା ସମୁଦ୍ର ତଦ୍‌ବତ୍ ସଭାୟଂ ବସୁଧାକାରଂ ସତ୍ୟ ଧର୍ମ ପ୍ରବର୍ତ୍ତିତେ। ଇ ସଭାରେ ଚାରି ଧର୍ମ ପରିପୂର୍ଣ୍ଣ ହୋଇକରି ଅଛି। ସତ୍ୟ, ଶାନ୍ତି, ଦୟା, କ୍ଷମା। ମତେ ଗୁଟେ ଦିଅ, ଚୁମ୍ମା ହେଇଯିମି ମୁଇଁ ଝୁମ୍ମା। ହେନ୍ତା ନାଇଁ, ସେ ସତ୍ୟ, ଶାନ୍ତି, ଦୟା, କ୍ଷମା ଚାରି ଧର୍ମ ତ ପରିପୂର୍ଣ୍ଣ ହେଇକରି ଅଛି। ହେଲେ ସମୁଦ୍ର ପାରି ହେବା ଲାଗି ଗଲେ ଗୋଟିଏ ନୌକା ଦରକାର। ଇ ସଭା ସମୁଦ୍ର ପାରି ହେବା ଲାଗି ଗଲେ କେନ୍ ନୌକା ଦରକାର ଜାନିଛ? ଇ ସଭା ସମୁଦ୍ର ପାର ହେବାକେ ଗଲେ ଲୋ ବହୁ ମୁଡ଼ ଗାଜି କରି ମୁଡ଼ ଗାଜି କରି ଟଟକୁ ଯେ ବହୁ। ସଭା ସମୁଦ୍ର ପାରି ହେବା ଲାଗି ଗଲେ ମୁଡ଼ ଗାଜି କରି ଗୋଟେ କାଟୁକି ନାଇଁ ସେ ଲଇଁ କରି ଖାଲି ଏନ୍ତା ଗୋଟିଏ ନତମସ୍ତକ ଦରକାର। କାଣା ଯେ ପାଣି ସମୁଦ୍ର, ହଁ, ସମୁଦ୍ର ଲହଡ଼ା ହଉଥିଲେ ହେଟା ଲଇଁ ଦେଲେ ସମୁଦ୍ର ପାରି ଯେନ୍ତା କହେସନ୍ ହେନ୍ତା କଥା। ହେଲେ ଇ କଲି ଯୁଗରେ ପାରି ହେବା ଲାଗି ଗଲେ କେନ୍ ନୌକା ଦରକାର ଜାନିଛ? ସେଥିଲାଗି କବି ପଦଟିଏ ଲେଖିଛନ୍। କାଁ ବୋଲି ଲେଖିଛନ୍ ଜାନିଛ? କଲି ଯୁଗରେ ପାରି ହେବା ଲାଗି ଗଲେ ହରି ନାମୈବ, ହରି ନାମୈବ, ହରି ନାମୈବ କେବଳମ୍। ଆଚ୍ଛା, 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 ଆଚ୍ଛା। କୁଳ ନାସ୍ତବ୍ୟ, ନାସ୍ତବ୍ୟ, ନାସ୍ତବ୍ୟ ଗତିରନ୍ୟଥା। କଲି ଯୁଗରେ କେବଳ ପାରି ହେବା ଲାଗି ଗଲେ ସେ ହରି ନାମ ଶବ୍ଦ ଜପ କରି ଆମକୁ ଆଗକେ ଯିବାର ପଡ଼ବା ଜାନିଛ? ହଁ ଲୋ ନନୀ। ସେଥିଲାଗି ଯିମା ତାହେଲେ ନାଇଁ କାଁ? ଆର୍ ଭଜ କି ନା ରାମ ନାମରେ କୁମର, ବୋଲୁ କି ନା ରାମ ନାମ। ଆର୍ ଭଜି ନ ପାରିଲେ କଳ ଚନ୍ଦ୍ରମାରେ, ଆର୍ ବାନ୍ଧି ନେବ କାଳ ଯମ। ଆର୍ ସେହି କାଳ ଯମ ବଡ଼ ଦାରୁଣରେ ନ ଜାଣଇ ଦୁଃଖ ସୁଖ। ଆର୍ ବାଛି ନେବ କଞ୍ଚା ରଖିବ ପାଚିଲା, ଆର୍ ଦେବ ଯେ ଦାରୁଣ ଦୁଃଖ। ନନୀ ଲୋ, ଯିମା ତାହେଲେ ନାଇଁ କାଁ? ଘରକେ, ମାମୁଁ ଘରକେ ତ ନେଇ ଛାଡ଼ ବୋଇଲା କେ ନାଇଁ ବୋଲଛନ୍। ପିଲା ନୂଆ ହେଇକିରି ଆଇଛନ୍, ଆହା, ବିଚରା ହେତେ କଥାବାର୍ତ୍ତା କାହିଁ ଜାନବା ଗା? ସତେ କେଁ? ଯଦି ନାଇଁ ବୋଲୁଛ ଗୋ ପିଲା, ତମକୁ ଆରାମେ ମନ ନାଇଁ ଧରୁନ ଜାନିଛ କି ନି? ତୋର ଭାଇ ମାନେ ତ ମାଗ କାହାର ମେଛା ଥିଲେ କାଁ କାଢି ନାଇଁ। ହେନ୍ତା କେଁ? ଆର୍ ଭଜୁ କି ନା ରାମ ନାମରେ କୁମର, ଭଜୁ କି ନା ରାମ ନାମ। ଭଜୁ କି ନା ରାମ ନାମରେ କୁମର, ବୋଲୁ କି ନା ରାମ ନାମ। ଭଜି ନ ପାରିଲେ କୁଳ ଚନ୍ଦ୍ରମାରେ ବାନ୍ଧି ନେବ କାଳ ଯମ। ଆରେ ପାଗଳା ମନ। ନିତି ଭଜୁତା ତୁଇ ହରି ନାମରେ, ନିତି ଭଜୁତା ତୁଇ କୃଷ୍ଣ ନାମରେ। ଆରେ ପାଗଳା ମନ, ପାଗଳା ମନ। ନନୀ ଲୋ, ଆର୍ ଗୁଟେ କଥା। ନନୀ ଲୋ, ସେ କାଳ ଯମ ତ କିଛି ନାଇଁ ଜାନିଲେ ବନି। ଜାନିଛ କି ନାଇଁ, ଯିଏ ବି ମଲେ ଯମର ଦୋଷ ନାଇଁ ହୁଏ। ଛାଡ଼, ସେ ଗଲା ଯେ ଆକ୍ସିଡେଣ୍ଟ ହେଇକରି ମରିଗଲା। ମନା କରୁଥିଲି ବେଲେ ନାଇଁ। ନାଇଁ ଯା ଆଜି ରେ ବାପ, ଆଗ ତମର ପିନ୍ଧା ପଟା ସକଲ। ସେ ପାନିରେ ବୁଡ଼ି କରି ମରିଗଲା। ସେ ଯାଉଥିଲା ଆର୍ ଝୁଟେ ହେଇ ମରିଗଲା ବୋଲିକରି କହେସନ୍। ସେଥିର୍ ଲାଗି ଯମର ମା କହିଥିଲେ, ରେ ପୁଅ, ତୁଇ କାଁ କରି ସମସ୍ତଙ୍କର ଜୀବନକେ ନଉଛୁ ଆର୍ ଏନ୍ତା ଅନ୍ୟାୟ ଅତ୍ୟାଚାର କାମ ମାନେ କରୁଛୁ, ଏଡ଼େ ବଡ଼ କାମ। ଆର୍ ତତେ କେତେ ନିନ୍ଦା ବଦନାମ ହେବା ବୋଇଲେ। ଯମ କାଁ ବୋଇଲେ? କାଁ ବୋଇଲେ, ନାଇଁ ଗୋ ମା, ମତେ କିଛି ନିନ୍ଦା ନାଇଁ ମିଲେ। ଚିନ୍ତା ନାଇଁ କରେ ମା ବୋଇଲେ। କହିଥିଲେ, ସେଥିଲାଗି କହୁଛେ, ଆର୍ ସେହି କାଳ ଯମ ବଡ଼ ଦାରୁଣରେ ନ ଜାଣଇ ଦୁଃଖ ସୁଖ। ବାଛି ନେବ କଞ୍ଚା ରଖିବ ପାଚିଲା, ଦେବଟି ଦାରୁଣ ଦୁଃଖ। ଆରେ ମୂଢ଼ ଜ୍ଞାନ, ଥରେ ଭଜ ଗେଲେ ରାଧେ କୃଷ୍ଣରେ, ଥରେ ଭଜ ଗେଲେ ରାଧେ କୃଷ୍ଣରେ। ଆରେ ପାଗଳା ମନ, ପାଗଳା ମନ।